ସମ୍ବଲପୁର ଜିଲ୍ଲା ପ୍ରଶାସନ ଆଡ଼ୁ ପରଧିଆପାଲିରେ ଯେନ୍ ଲୋକମାନେ ରହୁଥିଲେ, ସେ ଲୋକମାନଙ୍କୁ ଗୁଟେ ନୋଟିସଟେ ଯାଇଛେ, ଆଉ ତାଙ୍କୁ ସେନୁ ବାହାରବାର୍ ଲାଗି କୁହାଯାଉଛେ। ତେବେ ବରଷ ବରଷ ସେ ଜାଗାରେ ରହିଥିଲେ ଏବଂ କାଇଁଥିଲେ କି ସେମାନେ ସେ ବାହାରବେ ଆଉ ତାଙ୍କର ଆଗକେ ପଦକ୍ଷେପ କାଣା ରହେବା, ସେଥିର୍ଲାଗି ସେମାନେ ଆଜି ଆସିଛନ୍, ସମ୍ବଲପୁର ଜିଲ୍ଲାପାଳ ନିକେ ଆସିଛନ୍, କମିଶନରକୁ ଭେଟିଛନ୍, ତହସିଲଦାରକୁ ବି ଦାବିପତ୍ର ଦେଇଛନ୍। ତେବେ ଆସୁନ୍ ସିଧାସଳଖ ସେ ପଡ଼ାର ଯେନ୍ ଆସିଛନ୍ ଲୋକମାନେ, ତାଙ୍କର ସାଙ୍ଗେ କଥା ହେମା, କାଣା କାରଣ ରହିଛେ ଯେ ସେମାନଙ୍କୁ ନୋଟିସ୍ ଦିଆଗଲା। ଆପଣଙ୍କୁ କାଣା ପ୍ରଶାସନ ଆଡ଼ୁ କାଣା ନୋଟିସ୍ ଦିଆଗଲା ଆଉ କାଣା କୁହାଯାଇଛି? ଆଜ୍ଞା, ଆମେ ନୋଟିସ୍ ପାଇଛୁଁ କି ସେ ଆମେ ଯେନ୍ ଜାଗାକେ ଏନକ୍ରୋଚମେଣ୍ଟ କରିଛୁଁ, ସେ ଜାଗାକେ ଏନୁ ଗୁଟେ ଗଭର୍ନମେଣ୍ଟର ପ୍ରୋଜେକ୍ଟ ହେବା ଆଉ ସେଟାକେ ଛାଡ଼ିଦିଅ ବୋଲି ସେମାନେ କହୁଛନ୍। କିନ୍ତୁ ଆମେ ବହୁତ କମ୍ ସମୟ ଭିତରେ ସେମାନେ ଆମକେ ନେଇକରି JCB ଫେସିବି ନେଇକରି ଆମେ ଭାଙ୍ଗିଦେବୁ ବୋଲି ଯାଇଥିଲେ, ଆଉ ତହସିଲଦାର ବି ଯାଇଥିଲେ। କିନ୍ତୁ ଆମେ ସେଦିନ ରିକ୍ୱେଷ୍ଟ କରିଥିଲୁ, ଆର୍ ସେଦିନ ସେ କହିଥିଲେ କି ଠିକ୍ ଅଛେ, ଆଜି ଆମେ ରଖୁଛୁ, ଆଉ କଲେକ୍ଟରକେ ଯାଇକରି ଭେଟୁନ୍, ଆଉ ତାପରେ ଆମେ ଡିସିଜନ୍ କର୍ମା ବୋଲି ସେ କହିଥିଲେ। ଯେହେତୁ ଏଇଟା କେଭୁ ଆପଣଙ୍କୁ ନୋଟିସ୍ ଦିଆହେଇଛି? ନୋଟିସ୍ ତ ଏବେ 2-3 ମାସ ହେଇଗଲାଣି ଦେଇଛନ୍। ତ ବର୍ତ୍ତମାନ ସେ ଜାଗାରେ କେନ୍ତା ଲୋକମାନେ ସବୁ ରହୁଛନ୍? କେନ୍ ଟାଇପ୍‌ର ଲୋକମାନେ ସବୁ ରହୁଛନ୍ ସେ ଜାଗାରେ? ସେମାନେ ସେନ ଗରିବ, ସବୁ ଗରିବ ଲୋକ ଅଛନ୍। ଗରିବ ଶ୍ରେଣୀର ଲୋକ। ଆଜ୍ଞା। ଆପଣମାନେ ଯେନୁ ରହୁଛନ୍ ଆଜ୍ଞା, ସେ ଜାଗାଟା ପ୍ରକୃତରେ ସରକାରୀ ଜାଗା ନା ଆପଣଙ୍କ ନିଜର ଜାଗା? ଏଟା ସରକାରୀ ଜାଗା ଏ। କେତେ ବର୍ଷ ହେଲା ରହୁଛନ୍ ସେନୁ? 30-35ନୁ ବେଶୀ ହେଇଯିବା। ଆମେ ତ ପରଧିଆପାଲିର ଲୋକମାନେ ଅଛୁ। ସେ ଜାଗାରେ କାଣା ହେବା ବୋଲି କିଛି କହିଛନ୍? ନାଇଁ, କିଛି ଆମକୁ ନାଇଁ କହି। ଆଉ ସେମାନେ ଖାଲି ନୋଟିସ୍ ଦେଇ ଦେଉଛନ୍, ଆଉ ତମେ ଘର୍ ଛାଡ଼ ବୋଲିକିନା କହୁଛନ୍। ବେଲେ ଆମେ ତ କିଛି ଜାନି ନାଇଁ, ତ ଆମେ ଏତେ ବର୍ଷ ରହିଛୁଁ, ତ ଆମେ କେନ୍ତା ଛାଡ଼ିଦେମୁ? ଆମର୍ ଛୁଆ ପିଲାମାନେ ସବୁ ପଢ଼ୁଛନ୍, ଆଉ ଆମେ ସମସ୍ତେ ଗରିବ ଦରିଦ୍ର ଲୋକମାନେ ଅଛୁଁ, ଆଉ କେନିକେ ଯିମୁ? ସେଥିର୍ଲାଗି ଜିଲ୍ଲାପାଳ, କମିଶନର ଆଜ୍ଞାଙ୍କୁ ଆମେ ଅନୁରୋଧ କରୁଛୁଁ, ଗୁହାରି କରୁଛୁଁ କି ଆମକୁ ଯଦି ତାଙ୍କର ଯେନ୍ ପ୍ରୋଜେକ୍ଟ ଜାଣା ବି କରୁଛନ୍, ସେଥିରେ ଆମର୍ କିଛି ଆପତ୍ତି ନାଇଁନ, କିନ୍ତୁ ଆମକୁ ଯେନ୍ ଜାଗାରେ ଏତେ ଦିନ ଆମେ ରହିଛୁଁ, ସେଥିର୍ଲାଗି ସେଇ ସାଇଡ଼୍‌ରେ ହେଲେ ହିଁ ଆମକୁ ଥଇଥାନ କରୁନ୍, ଆଉ ଆମକୁ ଅଲଗା ଦି ନାଇଁ ଇଏ କରି, ଅଲଗା କରିକିନା ଆମକୁ ଯେନ୍ ଜାଗାରେ ଆପଣମାନେ ରହୁଛନ୍, ସେ ଜାଗାରେ ଯଦି ସରକାର ବା ପ୍ରଶାସନ ଯଦି ଆପଣଙ୍କୁ ମନା କଲା, ନାଇଁ ସେ ଜାଗାରେ ନାଇଁ ରହୁନ୍, ଅଲଗା ଜାଗାରେ ରହୁନ୍ ବୋଇଲେ କାଣା କହିବେ? ଆମେ କହେବାର୍ ଟିକେ, ଟିକେ। ଆମେ ନାଇଁ ଯାଉ, ଆମକୁ କୁହାହଉଛି ଅଲଗା ଟିକେ ଯଦି କହୁଛନ୍ତି ବୋଇଲେ ଥଇଥାନ କରୁନ୍, କିନ୍ତୁ ଗୁଟେ ତ ସେ ଗୁନଗୁଟି ପଡ଼ା ଅଲଗା ପଡ଼ାକୁ ଫେର୍ ତ ହେନ ବସେଇଛନ୍ତି ନା, ତ ଆମେ ବସିଲେ ପ୍ରୋବ୍ଲେମ୍ କାଣା? ସେମାନେ ଯଦି ସରକାର ଯଦି, କଲେକ୍ଟର ଯଦି ସେଇ ଜାଗାରେ ଅଲଗା ଲୋକକୁ ବସେଇ ପାରୁଛନ୍ତି, ଆମେ କ'ଣ ପାଇଁ ବସି ନାଇଁ ପାରୁ? ଆମ ଛୁଆମାନଙ୍କ କ୍ୟାରିୟର ଯଦି ରିସ୍କ ନେବେ କେଁ, କଲେକ୍ଟର ନେବେ କେଁ, ଆମକୁ ଅଲଗେଇ ଦଉଛନ୍ତି ଯେ ଆମ ଛୁଆମାନଙ୍କ ଲାଇଫ୍ କେନ୍ତା ହେବା? ଆମେ ହେଟା ହିଁ ଦାବି କରୁଛୁ। ଇଏ, ତମେ କେତେ ବର୍ଷ ହେଲାନ ସେ ଜାଗାରେ ରହୁଛ? 25-30 ବର୍ଷ ହେଲାନ। ଆଗରୁ କେହି କେବେ ଏନ୍ତା କିଛି ନୋଟିସ୍ ଫୋଟିସ୍? ନାଇଁ, ନାଇଁ। ପହିଲା ଯେ ଆମକୁ ନୋଟିସ୍ ଦେଲା, କହିଲା ତମରା ଫାଇନ୍ ବାନ୍ଧ, ଆମର ଫାଇନ୍ ବି ବାନ୍ଧିଛି। ଫାଇନ୍ ଦେଇଥିଲ? ହଁ। କାଇଁ ଥିଲେ କି ଫାଇନ୍ ଦେଇଥିଲ? ନାଇଁ, ଏ ଜାଗାରେ ରହୁଛ, ଏଟା ତୁମାର ଟ୍ୟାକ୍ସ ଦେওয়া হয়েছে। ଆଚ୍ଛା, ଟ୍ୟାକ୍ସ? ହଁ। ମାନେ କାହାକେ, ମ୍ୟୁନିସିପାଲିଟିକେ? ହଁ। ଆଚ୍ଛା। ମ୍ୟୁନିସିପାଲିଟି ନାଇଁ, ତହସିଲ ଅଫିସ ଯିବ। ତହସିଲ ଅଫିସ। ଗୋଟେ RI office. ଫାଇନଟା ଦିଆ ହେସି, ସେଟା ଦିଆ ହଉଛି। ଆଜ୍ଞା। ମାନେ ଆମେ ଗଭର୍ଣ୍ଣମେଣ୍ଟ ଜାଗାରେ ଯେନ୍ ରହିଛୁ, ସେଠି ଗୋଟେ ଫାଇନ୍, ଏଟା ତ ମାଲଗୁଜାରୀ ନୁହେଁ, ଆମର ତ ପଟ୍ଟା ନୁହେଁ ନା, ଖଜଣା ଗୋଟେ ଦଉଛୁ ଆମେ। ସେତେବେଳେ ସେଟା ନେଲା ଆର୍ ଆମକୁ କିଛି ନାଇଁ କହି ତ। ତ ବେଲେ ଇହାଦେ ଆପଣମାନେ କାଣା ଚାହୁଁଛନ୍? ଆମେ ସେଇ ଜାଗାରେ ଥଇଥାନ ଚାହୁଁଛୁ। ରହିବାର୍ ଲାଗି ଚାହୁଁଛୁ। ଆମର ହେତ୍କି ଦମ୍ ନାଇଁନ ସାର୍, ଯେ ଘରଟେ ଭାଙ୍ଗିକିରି ଆଉ ଗୋଟେ ଜାଗା ସରକାର ଦେବେ ବି। ସରକାର ଯଦି ଅଲଗା ଜାଗା ଦେବେ, ସେ ଜାଗାରେ ଆମର ଦମ୍ ଅଛି କି ଘରଟା ଭାଙ୍ଗମୁ, ଯାଇକିରି ବନାମୁ? ହେ ଦମ୍ ନାଇଁନ ସାର୍। ଆମକେ ଯେନେ ଅଛୁ, ସେହିନ ଅଛୁ। ଯେନ୍ତା ଆପଣ ଶୁଣୁଥିଲେ କି ଅଞ୍ଚଳବାସୀଙ୍କର ଗୁଟେ ଦାବି ହେଲା କି ଆମେ ସେ ଜାଗାରେ ଯଦି ଘର୍ ଭାଙ୍ଗୁଛନ୍ ବି ସେ ପାଖେ କେନ୍ ସେନୁ ଜାଗା ଦଉନ୍, କାରଣ ତାଙ୍କର ସାନ୍ ଛୁଆମାନେ ଅଛନ୍, ପାଠ୍ ପଢୁଛନ୍, ସେ ଜାଗାରେ ସେ 25-30 ବରଷ ହେଲାନ ରହୁଛନ୍। ତେଣୁକରି ପ୍ରଶାସନ ତାଙ୍କର କଥା ଶୁଣବାର୍ ଲାଗି ସେମାନେ ଦାବି କରୁଛନ୍। ସମ୍ବଲପୁରନୁ ଭିଡ଼ିଓଗ୍ରାଫର ମାନସ ସାଙ୍ଗେ ଶ୍ରବଣ କୁମାର ପତି, କଳିଙ୍ଗ।